hatte Kamera mit dem Fick. Ja. Das ist doch nicht leider, ne? Nada. Go down you out of that, right? I'm not young enough, I'm not going to be young enough. I'm so young enough. ကျွန်တော်တို့ကခက်တယ်လို့လည်းလုပ်ရအောင်လိုင်းလို့လားအေးဘယ်လိုကိပကားစီးချင်းတိခဲ့တော့ရအောင်ဟာမရလားမရသူကလမ်းမှာမရဘူးလေသွားလမ်းမှာဝင်တက်ပေါ့ဝင်တက်လေလမ်းလျှောက်တာပြဿနာမရှိပါဘူး။ဒါကတော့စီးကြည့်လိုက်မယ်။ပြန်ရောက်လိုက်မယ်။